ဒါဆိုညာကနေပြီးတော့ဒီဓမ္မရတိဘဝိတာကျောင်းတက်ခြင်းအတွင်း
第三位是咱们三林姚伟江党青年一队，他看着看着这个女的，那我咱们就让我接顶这样嘛，把他们青年接顶啊，谁都不来呗，他比别人先进了，留在现在都做他们的家伙的，那这八六十年年的这个伢你伢会的地嘛？这样那个呀，哎，这要大家的工作。阿龙哥，明白你个么的嘛？虽然没有，但有会做到是阿龙哥啊。我今天接触是好在伢你这样来咯。你讲那我讲那有法律咯。本来是怎么把它看呢？但是讲有法律咯，看那我讲那有法律咯呢？咱们今天的马里多，回到里面去看那马哈迪卡，马哈迪卡不但马里多都不期待于国家合作，太阳努巴的那苏瓦尼，阿老的阿曼东的亚罗，伊的亚罗伊个马家的那那家家的尼。这样关心这条路的公路卡出差，在贫穷面上面辛苦上面自己功劳还有丢给的，那么咱们中间的你呀、家的呀、不劳累的呀、王叔。
อเนสวตะติงคาระอุปปาทวยะจามิโนอเปเสตวานิรุสันติเตตังอุปปาโมทุกขังอเนสวตะติงคาระสุตะกะผิดเยกุเปียวราบาโลเปียวผิดเยกุเปียวราอุปปาทวยะจามิโนอุปปาทะสุตะเปียวဝေယစွာကပြက်တာဓမ္မိနောစွာဓမ္မယောဂိလိုဘုရားခန္ဓာကိုယ်ထဲမှာရှင်းလာတာလဲဓမ္မပြက်သွားတာလဲဓမ္မရှင်းလာတာလဲဓမ္မပြက်သွားတာလဲဓမ္မဓမ္မပဲအဲ့တော့ရှင်းလာတာလဲဓမ္မပြက်သွားတာလဲဓမ္မအဲ့တော့ခန္ဓာကိုယ်ထဲမှာဓမ္မဆိုတဲ့သဘောတရားကဓမ္မဆိုတာဘာပြောလဲအတ္တနောနဘာဝဓာရီတိတိဓမ္မအတ္တနောသဘာဝဓာရီတိတိဓမ္မသူသဘောသူဆောင်တယ်လို့ဓမ္မအဲ့ဒါလေသူသဘောသူဆောင်တယ်လို့ဓမ္မပြောပြောပါဦးသူသဘောသူဆောင်တယ်လို့ဓမ္မသူသဘောသူဆောင်တယ်လို့ဓမ္မအဲ့တော့တရားလေးနာနေတရားလေးထိုင်နေနန္ဒတောင်ခန္ဓာတောင်ထန်းစာမှတွားရင်းလာပြောရင်းဆိုရင်ရောင်းရင်းဝင်ရဲ့လောကီလောကုတ္တရာလို့တည်းလောနေရင်းနဲ့ခန္ဓာကိုယ်ကပူဓာလေးကပေါ်လာပေါ်လာအိဓာလေးကပေါ်လာပေါ်လာလောတာလေးတွေငင်းနာလေးတွေနောက်နာလေးတွေပြင်းနာလေးတွေဝေဒမလေးပဲပေါ်လာပေါ်လာအဲ့တော့ပေါ်လာတဲ့ဓမ္မမှန်တယ်နာတို့ကြည်ကြိုက်ခဲ့တဲ့သဘောလေးဒီပေါ်လာပြီဆိုရင်တို့ရောက်နေတဲ့အခါနာပြားစီအောင်မရစီကျင်မရစီပူပရစီရောက်ပြီကဆူတောင်းလို့ပေါ်လာတာကသူ့သဘောသူဆောင်တာသူ့သဘောသူဆောင်တာအမနာနဲ့မအောင်နဲ့မကျင်နဲ့မကြိုက်နဲ့မခင်းနဲ့ဒါသူတော်ကောင်းလို့လုပ်တယ်ကောင်းတယ်မကိုင်းနဲ့ခြေတော်နဲ့မကျင့်နဲ့မနာနဲ့မထုံနဲ့မကိုင်းနဲ့မခဲနဲ့မအောင်နဲ့ပြောချင်တယ်အဲ့လိုပြောလို့ပါဗျာရဲ့ဘုရားပြောလို့ရတယ်မနာပါနဲ့လို့လည်းပြောလို့မရဘူးနာပါထုံမှာကျင်မှာကိုင်းမှာခဲပါလို့လည်းပြောလို့မရဘူးဗျာဒါဖြင့်ရုပ်တာလို့လည်းမရကိုစိစော်ထားတာလည်းမဟုတ်ပဲနဲ့သူတော်သူဆောင်ပြီးပေါ်လာလို့ပါခေါ်တာအဲ့တော့ဘုဒ္ဓဘောဆိုတာကဘယ်ဟာကိုပြောတာလဲ။ယောဂိဘုရားခန္ဓာကိုယ်နဲ့မှာတည်ကြည်ပါစေ။ဟာဒီပဲ။တည်ကြည်ပြေသောအာဝေါပါရော။တည်ကြည်ပါနမ။ဒေနာ။သတ္တရောမဟာဘုဒ္ဓံဉာဏ်မြင့်တဲ့အဟာသာကပစ္စေနပစ္စယောဆိုတဲ့အတိုင်။သတ္တရော၄ပါးသောမဟာဘုဒ္ဓံမဟာဘုဒ္ဓေပါတိခန္ဓာဝေမတ္တကြီးလေးပါပါတာနော်အင်းညမင်းညအချင်းချင်းသဟာသာကအတူတကွာအဲ့တော့ခန္ဓာဝေမတ္တကြီးလေးပါတစ်ခုနဲ့တစ်ခုတိုးဤခန့်နေတာလားအကြောင်းခန္ဓာဝေမတ္တကြီးလေးပါတစ်ခုနဲ့တစ်ခုတိုးဤခန့်နေတာလားနာထုတ်ခြင်းကြိုက်ခဲတဲ့သဘောလေးပေါ်လာတာလားတတိယဘာတခုနဲ့တခုတိုးဝေတိကနာနာချောပါဗျာ။ဘာပြန်ပြဲစိတ်မှုလေးတွေနာတော်ပြန်ကြိုက်တဲ့လေးပေါ်လာတာကချောပါဗျာ။အဲဒီအလိုလိုပေါ်လာတာအကြောင်းကျိုးလားချောပါဗျာ။ကျောင်းဒီမေစာအကျိုးတည်ဘောပါ။ပေါင်းလိုက်တော့မေစာဘောပါ။မြန်မာလိုပြန်လိုက်ရင်ချောင်းဒီရဲ့ကျိုးပေးမြန်မာလိုပြန်လိုက်တော့ဘာလဲလဲချောပါဗျာ။ဟုတ်တယ်အကြောင်းနဲ့ဒါပေမဲ့အကြောင်းကျွတ်တဲ့ပေါ်လာတာမှန်တယ်များနာနာဘောဘောအောင့်နာဘောဘောကျင်နာဘောဘောပူရာဘောဘောပေါ်လာတာမှန်တယ်များအကြောင်းကျွတ်တဲ့ကသိစီပြီးပေါ်လာတာကိုပဲသူ့တော်ဘောသူ့ဆောင်တယ်ဆိုတာအားရပါလားနော်မှန်ပါဗျာဘောဘောတခုတည်းရောက်သာဝရဒေယတရားဓမ္မကဩဝတ်ကိနဲ့အန်စင်ပြေလို့ဒီနာတို့ကြက်ကြက်တဲ့ဘောပေါ်လာတာမဟုတ်ဘူးအဲ့ဒါသူဘောသူစာပြီးတော့မှပေါ်လာတာ။ဒါကြောင့်ခန္ဓာကိုယ်မှာအောက်နာလေးပေါ်လာရင်သူဘောသူစာကမဟုတ်တော့ဓမ္မ။ဒါအောက်နေတဲ့ဘောလေးကပါလား။ဓမ္မ
妈，南地的罗里萨，西南的罗里过来，古代的罗里过来，北边的罗里过来，南边的罗里过来，这样下的是什么嘛？这样我非常不乐的，这样我迷茫，为啥子呢？阿叔在六六六嘛？这样爸妈们的你说哪个干？奶奶会不会这样子的？奥奶会不会这样子的？金奶会不会这样子的？奶奶都不能利用的，对开会这样子的，你管理不下来，干嘛冒对我？咱们都知道嘛。ข้าน้าเรามาเจ้าได้แต่ในโบราณนั้นเนี่ยบาลีวันตาดีกันเลยวันเนระดีกันเลยผู้ดูผู้จินเนสิลิกันเลยอาผู้ดูผู้จินเนสิลิกันเลยชุดเปลี่ยนเนี่ยเนี่ยเนี่ยลิกันเลยเขาเปลี่ยนเปลี่ยนสิ่งที่ได้ตัวลิกันเลยอาผู้ดูกันมาเลยถ้าเราดีน่าจะต้องเนี่ยจินเนก็เด็กเกเรผู้เรียนเรื่องเด็กเนี่ยต้องเนี่ยเป็นเนี่ยตัวบริการเนี่ยตัวมาโบราณมาเรื่องนี้ขันน้ำมาโบราณพูดลูกอันนี้ขันน้ำมาโบราณเนี่ยปูเรือตัวเอาเนี่ยตัวนาเรือตัวจีนเนี่ยตัวนี้ตัวพาลูกโบราณดัมมาสุดาเบฮาเลสุดาขันน้ำเนี่ยเอาที่บุตรเนี่ยนั่นแหละซาลาบิลันโอ้ตัวบริษัทดัมมาเขาพิจารณาซาลาบิลันนี่ขันน้ำเนี่ยเอาที่เอาบาสุเนี่ยเอาเนี่ยตัวบริการนะครับปูนี่ได้ตัวนี้ล่ะครับจีนได้ตัวนี้ล่ะครับโลจีนได้ตัวนี้ล่ะครับจีนได้ตัวนี้ล่ะครับเนี่ยสิล่ะครับชาสิล่ะครับวันตาได้ตัวนี้ล่ะครับวันได้ตัวนี้ล่ะครับอ้อมได้ตัวนี้ล่ะครับตะตาได้ตัวนี้ล่ะครับครับพี่อาลุงอะลองสอบก็งงอ่ะพาเลยน้องแต่ยังโอ้ธรรมะสุดาที่น่าต้องเจนใจควบคุมเอลุ่มย่อมอย่างจินนะจินนะจินนะจินวันตาจินวันเนจินกูดูดูจินนะอาบูดูดูจินนะสาธิตจินดีสิกลีบีดีวุลนาบีดียุกีดีพอบียงกูดีดีตัวเปียร์ดีอาลุ่มาต่อมาแต่มาเอมาพอลาลาขันนาเร่พอลาลามันเนี่ยบาลีเราอยู่กับคนคนนั้นกูละมันเลสเนี่ยบาลีสูบาลีเจียบาลีเจียบาลีจินบาลีจินเราเป็นธรรมะเลยนะธรรมะพออยู่ธรรมะเจียธรรมะพออยู่ธรรมะเจียฉันทำเป็นดิฉันนั้นมาบาลีสูบาลีสูเราเป็นธรรมะเลยสูไว้ในดามุลธรรมะขันดาธรรมะเลยสูไว้ในดามุลบาลีเลยขันดาสุดาพระบ้องสุขันดาจะว่าอะไรบ้องสุอะไรบ้องสุนะไม่ใช่บ้องสุแต่ที่ยกตัวธรรมะสุดาเราปีกละธรรมะสุดาเราเนียนละธรรมะสุดาเราหนาเนละธรรมะสุดาเราบ๊อบบ๊อบละใครจะบ๊อบบ๊อบสิมีส่วนธรรมะเราเนียนเจนรู้จี้อะอินีขันดาอินีไม่ปันนันติขันดาปฏิบัตดามวันติขันนาโกมจิวันเนอดีตุชาวจีนเนวะปิริกะตะมงตวาจิมัตตังนะติมาตะมะโกตุยธรรมะกะขันนามาโกละโอปิริกะตะมงตวาละมัตตังปะรุยะมัตตังเนขันนาเยสาปะพะลุจิตอสาปะติปริยะติโกขันนาโกอะมันเนมะปะริปัตติอะระขันนาโกอะเมนมีมายาโพยาเรအဲ့ပရိယတိကနေတော့မှာအတွေ့အကြုံရေးချက်တော်မူသောရှင်တော်မြတ်ဘုရားရှင်တော်မြတ်ပြားဟောကြားတော်မူခဲ့တဲ့အတိုင်းနုဒ္ဒေအက္ခရာပိဋကအက္ခရာအက္ခရာဝတိအစာရအစစ်စစ်နဲ့နောက်ဆုံးပိဋကတော်ကြီးဘုရားရဲ့ရှင်နုဒ္ဒတော်ကဟောကြားတော်မူတဲ့ဓမ္မဒေသနာတော်ကိုဒီလိုဆုံးမတယ်ဒီလိုဘောဝါဒပြောဒီလိုလက်ညှိုးပြီးပေးခဲ့တယ်ဆိုတာကိုမပြောင်းမပြက်အောင်လို့ပရိယတိကနေပြီးတော့မှာသာမီးစုတော့စုတော့ကနေထင်းသေးဆောင်ဆောင်ဝေထားပဲလို့ဒီကနေ့ယောဂီတော်ပေါ်ပြီးတော့ဒီအမြင်မှပြန်လုံးနေနန်းစင်နေနိပညာပိုင်းနေနိစနဲ့ပိုင်းနေဒီကနေ့ဒီယောဂီတော်ပေါ်ပြီးတော့မှန်မှန်ကန်ကန်ရှင်းသုံးွယ်နားလည်ဟောပြောွယ်မ
นายกุฎิยะนี่ล่ะปริยัติยะเจซูอะหลุมาตันนี่ล่ะไม่ปิสุขแก่ขันธ์อาศิของมันที่เนี่ยไกลพวกเราเบยว่าไม่ต้องแลญจะมันกันกันปริยัติเนี่ยชื่อได้ตามมาปริยัติโหบามากายุไม่ใส่ไปเนี่ยงาลิงาตัวบโกยอกๆงาเนี่ยงาใส่สกายยอกๆအမြားလက်ခုပ်တည်ရတယ်အမှန်တရားဆိုတော့မှပေတိကတ္တပြီးလုပ်နေကြတဲ့လောကမှာအများကြီးရှိပါရှိရှိပါဘုရားရှိတယ်တရားတော်လို့ပြောအောင်ဓမ္မဆိုတာအမှန်တိုင်းသိဖို့အတွက်ဓမ္မကဓမ္မပေါ်တာဓမ္မပါဘုရားအောက်လာတာလေဓမ္မနာလေဓမ္မစိတ်ရဲ့သဘောလေးကလေဓမ္မဥစ္စာရဲ့သဘောလေးကလေဓမ္မဝါနဲ့နေတဲ့သဘောလေးကလေဓမ္မဝါတာနေတဲ့သဘောလေးကလေအော်ဘာလို့သူ့ဓမ္မလို့ပြောလဲ။အဲ့ဓမ္မလေးတကလည်းဓမ္မပေါ်လာ။ရှင်မင်းတော်ဒါဓမ္မကိုမြင်ချင်းချင်းဘယ်သူ့ကိုကြည့်ရလဲ။ရှင်မင်းတော်ဘယ်တော့မီးဘာဖြစ်ဖြစ်တာလဲဓမ္မဖြစ်တာလဲဓမ္မကိုဓမ္မလို့သိခါမှာအဲ့ဓမ္မကိုဓမ္မလို့မသိတဲ့အတွက်ပေါ်လာအောင်နေတာလေးကဓမ္မအဲ့တော့ငါအောင်နေပြီဒီလိုက်တာကအတ္တမနာနေတဲ့သဘောလေးကဓမ္မနာရာကိုအတ္တမမအစ်တော်ဟမ္မတ်တိအစ်တော်မိအတ္တအဲ့ဒီနာရာဟာငါပဲလို့ဒီလိုက်တာကအတ္တမရှင်နေတဲ့သဘောလေးကဓမ္မအဲ့တော့မတော်ကလေးအားငါချင်းနဲ့အချင်းဟာငါလို့ဒီလိုက်တာကဓမ္မနဲ့ဓမ္မနဲ့ဝိပဿနာရှုတယ်ဆိုတာဓမ္မကိုဓမ္မမှန်သိအောင်လုပ်ဟုတ်ပြီနော်ဓမ္မကိုဓမ္မမှန်သိအောင်လို့ခန္ဓာပေါ်ပါရအောင်လုပ်ဓမ္မကိုဓမ္မမှန်သိမှအတ္တမကိုစင်ကြယ်မှာပေါ့အတ္တမကိုစင်ကြယ်မှာအတ္တမလို့ရောက်တာရအဲ့ရဖြစ်တဲ့အပေလေးပါးကပြီးတယ်လို့မှာပေါ့ဒါကြောင့်ယောဂီဘုံဘုံတို့အဝိပဿနာရှုတယ်ဝိပဿနာရှုတယ်ဘာလို့တာပါလဲကလုံးလို့မြင်တဲ့အခါကျတော့ဓမ္မကိုဓမ္မမှန်သိအောင်စောင့်ကြည့်တဲ့အလုပ်ကိုဝိပဿနာလို့ဓမ္မကိုဓမ္မမှန်သိအောင်စောင့်ကြည့်တဲ့အလုပ်ကိုဘာလို့လဲဝိပဿနာလို့ခေါ်တယ်။အဲ့ဒါဖြစ်တယ်ဓမ္မလက်တာလဲဓမ္မဖြစ်တယ်လဲဓမ္မဖြစ်တယ်လဲဓမ္မအဲ့ဒါကောင်းပြီ။အဲ့တော့ဖြစ်တယ်လဲဓမ္မလက်တာလဲဓမ္မအဲ့တော့ဖြစ်တဲ့ဓမ္မတွေကိုမြင်ပြီဆိုတဲ့အခါကျတော့ဖြစ်တာလည်းဓမ္မဖြစ်တာလည်းဓမ္မဓမ္မကိုလည်းသိတဲ့ဖြစ်ပြကိုလည်းနားလေတေသံဝပသမောတုခောအဲ့ဒီဖြစ်ပြဓမ္မတွေဒါအနေဆဝတ္တသင်္ခါရဖြစ်ပြဥပ္ပါဒဝယဓမ္မိနောဖြစ်ပြဖြစ်တာလည်းဓမ္မဖြစ်တာလည်းဓမ္မဥပ္ပိစိတ်တဝနိရုဇ္ဇံတိဖြစ်ပြဥပ္ပိစိတ်တဝဆိုဖြစ်တာနိရုဇ္ဇံတိဖြစ်ပြအဲ့တော့ဖြစ်ပြကိုခေါ်တယ်ဩဝေစေတဝါနိရုဇ္ဇံတိတေနံဥပသမောဒုက္ခောတေနံတို့ပြည့်ပြည့်နမာလိုတိဥပသမောချုပ်ဆုံးခြင်းတိဒုက္ခနိဗ္ဗာန်ပဲပြည့်ပြည့်ဆုံးတဲ့သဘောကိုဘာခေါ်တာပြည့်ပြည့်ဆုံးတဲ့သဘောကိုဘာခေါ်တာဘာအဲ့ဒါပြည့်ပြည့်အဆုံးပြည့်တဲ့နိဗ္ဗာန်ပြည့်ပြည့်အဆုံးပြည့်တဲ့သဘောကိုမြင်ခြင်းနဲ့ဆိုရင်အမျက်စာပြတာအနန္တပိတာ။ဒီပြည့်အစုံတဲ့နိဗ္ဗာန်ကိုမြင်ခြင်းနဲ့ရှိဥသွား။တပ္ပိသင်္ခါရအနိစ္စ။တပ္ပိသင်္ခါရအနိစ္စတပ္ပိအလောဘကသင်္ခါရဖြစ်တာအနိစ္စဖြစ်တာ။အဲဒီအလောဘကချစ်ပြီးပြည့်နေတဲ့ဓမ္မတွေကိုဥပ္ပါတပ္ပိသင်္ခါရအနိစ္စယရာပညာယပတ္တိ။ယရာယအခြင်းခံပညာယပညာဖြင့်ပတ္တိရှိ။မြမလို့ပြောရဖြစ်ပြက်အစုံဖြစ်တဲ့နိဗ္ဗာန်ကိုမြင်ခြင်းရဲ့အရေးဆုံးဖြစ်ပြက်နေအောင်လုပ်။ဘာမြင်အောင်လုပ်။ဟုတ်ပြီ။ဘယ်လိုဘာမြင်အောင်လုပ်ရမလဲ။ဒါပဲ။အဲ့တော့ဓမ္မဆိုတာကိုသဘောပေါက်ရမလဲ။ချစ်ဆိုတာဘာလဲ၊တစ်ဆိုတာဘာလဲဆိုတာကိုသဘောပေါက်ရမလဲ။နောက်တစ်ခါဖြစ်ပြက်ကိုကိုယ်ပိုင်ကိုယ်တွေ့ဉာဏ်ရှင်နေတဲ့ဉာဏ်။ဘုနေမှာမြင်ခြင်းဖြစ်ပြက်အစောဖြစ်တဲ့နိဗ္ဗာန်ကိုမြင်ခြင်းရဲ့မြတ်စွာဘုရားကအရင်ဆုံးဖြစ်ပြက်နေအောင်လုပ်။ဘာမြန်လို့ဖြစ်ပြက်နေအောင်လုပ်ပါဗျာ။ဒါပါဠိတော်နဲ့အမြဲတမ်းသွား။ကိုကမတွတ်နဲ့မကွန့်နဲ့
တရားမဟုတ်တာတွေသွားပြီးတော့မှမထွက်နဲ့လူတွေအချင်းကြီးအောင်ပြိတ္တတွေအချင်းကြီးအောင်မဟုတ်ကဟုတ်ကလည်းရှောင်အောင်ပြောသူနားနေတဲ့လောက်ကိုပါပါပါလိုရတယ်ကျန်နေမှာနေနိဗ္ဗာန်စရာကြီးဖြစ်ပြဆုံးတဲ့တော့အဲ့ဒီဖြစ်ပြအဆုံးဖြစ်တဲ့နိဗ္ဗာန်ကိုမြင်ခြင်းဒီလိုဖြစ်ပြနေအောင်လို့ရှင်းရှင်းလေးပြောပြတာဟိုတသက်လို့စာပါရေးစောင့်နောက်နေထိုင်ပါရေးမဟာပရိသတ်ပါရေးတနိုင်ထိုင်ပါရေးတော်တယ်မှာသွားနေမှာတော့မှာသွားတက်ပါရေးဘာမှမရဘူးပြောလို့ရတယ်ရှင်းလားခင်ဗျားပြောတဲ့စကားကရှင်းရှင်းလေးဖြစ်ပြအဆုံးမြင်ခြင်းရင်ဖြစ်ပြနေတာဒါပဲရှင်းရှင်းလေးရှင်းနာလေးကတော့သက္ကနာအနေကိုရှောက်လို့မကြတာပဲမြတ်စွာဘုရားကပြောတာရှင်းရှင်းလေးဒီလိုဖြစ်ပြအဆုံးမြင်တဲ့မိမ္မာနဲ့ဖြစ်ပြမြင်အောင်လို့ဖြစ်ပြကတော့တော်တဲ့နေမှာဖြစ်ပြတာမဟုတ်ဘူးမျိုးရတဲ့ပြည့်ပြမှာပဲရိတ်တရားဆန်းဝင်မှာခန္ဓာကဖောက်ပြန်ပြစီတာမဟုတ်ဘူးအိမ်မှာနေလေဖောက်ပြန်ပြစီမှာတမလင်းဝေထိုင်မှာဖောက်ပြန်ပြစီတာမဟုတ်ဘူးမတ်တက်ရနေလေဖောက်ပြန်ပြစီတာတရားနေလေဖောက်ပြန်ပြစီတာအဓိကကဤပညာပဲပိုက်မိုက်နေရပြီခန္ဓာပေါ်ပါရောက်ဖို့အဲ့ဒီခန္ဓာပေါ်နေရတဲ့ဤပညာကိုယူတာကတရားဆန်းဝင်တယ်လို့ခေါ်တာပဲရှင်ဟောရှင်းလာတယ်။ဒါတာပြည့်တို့အာလုံးတို့ကတော့မှန်တာပါ။ပရမရှင်ကသူတော်ကောင်းကဖြစ်ပြနေအောင်လုပ်လို့။အဝိဇ္ဇတိယတာတိသောပုရိသတ္တဝလုံးတတ်တာ။ဝိမန္တနာပုရိသတ္တဝမက္ကဓမ္မောဘဝတ္တိ။အဝိဇ္ဇတိယတာတိသောအာယံတက်နေတော့နေထွက်တာကနာမအာယံတက်တာကအာယုံမတက်ဘဲနဲ့နေထွက်တယ်လို့ထုံးတာရှိပါဘူး။ဩဇစတိတာတိသောပုရိခေတဝါရုဏတတ္တ။အဲဒါအာယုံတက်ပြီးမှနေထွက်တယ်ကွာ။အဲ့ဒီတိုင်းဝိပတ္တနံပုရိခေတဝါမက္ကဓမ္မောဘုဒ္ဓတိ။ဝိပတ္တနံပုရိခေတဝါရှေးပိုင်းမှာရှင်းပြနေတဲ့ဝိပတ္တနံမြန်ဝန်နဲ့မှာပေါ်မှာဖြစ်ပြနေတဲ့ဉာဏ်ကလေးဝန်နဲ့မှာပေါ်နေမှာဖြစ်ပြနေမှာဝိပဿနာပုရိသမက္ကဓမ္မပုဒ္ဓိနောက်ကမဉ္ဇဉ်ပေါ်နေဖြစ်ပြအဆုံးဖြစ်တဲ့နိဗ္ဗာန်ကိုမြင်တဲ့မဉ္ဇဉ်ပေါ်နေရှင်ပဲဖြစ်ပြနေတဲ့ဝိပဿနာဉာဏ်မှာမပေါ်သေးဘူးနောက်ကဖြစ်ပြအဆုံးကိုမြင်ရမယ့်မဉ္ဇဉ်ပေါ်ရုံတုံးလားရှိပါဘုရားကြိုက်တာလေဘယ်နှစ်နာရီဆက်တိုက်ခံရလို့တတိသွန်းလို့ရေသွန်းလို့ပဲသွန်းလို့တော့ရှုပ်နေသူဘာလဲတော့တော့ရှုပ်တော့ရှုပ်နေလာနေမှလည်းမဖြစ်နှစ်ဆောင်တော့တယ်တော့နှစ်ဆောင်တော့လူယူနေတယ်တော့ယူတယ်တယ်တော့တယ်တရားညလာပြလို့ကိုယ်ကိုလည်းရှင်းပြမယ်တော်ရည်တဲ့လင်ကောင်းမယားနိဗ္ဗာန်တော်မယားကောင်းပြီနိဗ္ဗာန်ဝင်စေရမယားတရားလေးဝါနာပါလို့တော်ရည်တာပေါ့ကုလဆံမှုဒီခေါ်လာလို့နိုင်ကလတာဝါနာပါရင်ဝရရောက်ပါတော်ရည်တဲ့တရားဝါနာပါတော့တာလို့ဝါမှာကြားဟဲ့နော်ဒါကြောင့်လင်ကောင်းမယားနိဗ္ဗာန်တော်မယားကောင်းပြီမေတ္တာဝင်အမှန်ကလင်းနဲ့မရရဲ့ပညာမရနဲ့တေဝဝိလင်းနဲ့မရရံဖြစ်ညာမရနဲ့တေဝဝိအဲ့တော့တို့ညီကောင်မောင်မားတွေတို့မိသားစုတွေကမေတ္တာဝန်ဆောင်ကြမှာလားတေဝဝင်ကြမှာတို့ပြည်လားရှင်ကိုပါပါမယ်နော်မေးရတယ်နာမလားသူဘာမှလည်းရှိအောင်ဆောက်အဲ့ဒါတော့အားလုံးတို့တော့ဘာမှမဟုတ်ဘူးတူနဲ့တူပါရှိခွားနောက်လိုက်ပြီးတယ်ဆိုတာတရာတူညာပညာပြည့်သွားပြီကောင်းပြီခိုင်းလိုက်အဲ့တော့ဘာသာရေးလောကမှာတော့တော်တော်ရှိဖယားတော့မဟုတ်တာနဲ့အခြေအနေပုံနဲ့တက်ခတ်နေတာအများကြီး။ဒါကြောင့်မခါလီပြောရတာကိုပ္ပိရင်းနေ။ဟိုဆက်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 တော့ဘုညာမကြတယ်။မကြတော့ကြောင်ပြောလိုက်တယ်။တဲ့တဲ့ပြောတယ်သူ
ဘာလို့လဲအချိန်လေးပုံပေါ်မှာဆိုလို့နေထိုင်နေတာတတ်တာပြောတာတော်တော်ရှုပ်တယ်လို့ဘာလိုက်လောက်ကပါလဲသူ့မူငါ့သူ့နင်းငါ့ဟာဆိုတော့ကတည်းကပရိယတိနဲ့ချင်းကြည့်မယ်ဆိုတော့လည်းပရိယတိနဲ့လည်းမကဘူးအဲ့ဒါလုတ်ချင်ရတယ်ဆိုတော့ဘာဖြစ်လာလဲမဆုံးဘူးကြတော့တဏ္ဍာလွရင်းနဲ့နေတော့ဒါရီဆိုရင်ဘုန်းကြီးကျေးဇူးဆက်တယ်ပြောမှာနော်ဒီကောင်းပါမီအဲ့တော့တို့ဖြစ်တဲ့အစုံပြည့်တဲ့နေပါဘုံမြင်တဲ့ညံတာပါညာလဲမညာအဲ့တော့မညာပေါ်လို့ရတဲ့ရှေ့ပိုင်းမှာဝိပဿနာဉာဏ်ဖြစ်ရတယ်နော်အဲ့တော့ဥပ္ပစ္စတိကတည်းကပုရိသတော်ဘုရားတတ်တာဝိပဿနာပုရိသတော်မက်ကတာဘောတတိတဲ့ဒါကမြတ်စွာဘုရားကမာတိမာတိဥဒ္ဒတိကဘာလို့ပေါ်စေရဘောတတိနာတော့တိကဓမ္မနကလအကတိတော်လာတယ်ကျွန်တော်ဖြစ်ကြတယ်ဘာပါလဲလို့တော့ပေးပေါ်မစားစားရေသွမ်းမစားစားခုဖြစ်လာတဲ့တပ်ပင်တတ်အာဟာရတိကိတာမြတ်စွာဘုရားကတတ္တဝါလျအာဟာရကိုပြည့်ပြည့်နေရတယ်ကိုကြီးတပ်ပင်တတ်အာဟာရတိကိတာဒါကြောင့်မလို့ကံစိတ်ကုသအာဟာရရုပ်ပြခြင်းအကြောင်းတရားကမပါအဲ့တော့ရုပ်ပြခြင်းအကြောင်းတရားဒီမှာကံစိတ်ကုသအာဟာရမပါဘူးလားအာဟာရမှာကပလိကာရောအာဟာရနေစဉ်နဲ့အမြဲရုပ်သာကောက်နေကြတာလေအဲ့ဒါကပလိကာရောကပလိကာရဆိုတာအလုံးပြည့်ပြည့်ရတဲ့အတိုင်းအဲ့ဒီအလုံးပြည့်ပြည့်ရတဲ့အထက်ကရက်ပေါ်မှာမိနေတဲ့အဲ့ဒီနည်းကသတိကစီအစီတက်အဲ့ဒါလေခန္ဓာပုံကိုပေါင်းလို့ပြုတဲ့အပိုင်းတွေရှိတယ်လို့စွန့်ပြစ်စီကြရတဲ့အပိုင်းတွေများရှိဘာပဲဖြစ်ကြောက်လို့ချင်တာကအာဟာရကိုနေရရုပ်အာဟာရအဘိယောဂီလိုစိတ်တက်လေးကောင်းအောင်နှလုံးသွင်းမှန်အောင်လောကဓာတ်ကိုသိခံနိုင်အောင်အကြောင်းပြုစင်ရင်နိုင်အောင်ယုံနာကြောင့်ဖြစ်ပြည့်တဲ့ကိုတည်ပြီးနေတဲ့ဆိုတာကနာအာဟာရကျွေးတာဘာအာဟာရနာအာဟာရကျွေးတာယုံမှလည်းအာဟာရလို့ဆိုနာမှလည်းနာအာဟာရဒါကြောင့်သတ်ပြီးသတ်တာအာဟာရတိကာတောက်ကြတာအဲ့တော့ယုံမှလည်းအာဟာရနာမှလည်းအာဟာရအဲ့ဒါလည်းမစင်စားတဲ့အခါကျတော့မဖြစ်လာလဲဆိုတော့ဟိုတဲဆုံးဖြစ်ရတာရေဆုံးဖြစ်ရတာယုံနဲ့လည်းယုံတာလိမ့်နဲ့လည်းလိမ့်တာလောကကြီးမှာရောက်ဆက်ကောင်းတယ်ဒါကြောင့်ဒုဒ္ဓတော်ကမြန်ရှေးကိုရှေးကံနဲ့ရှိလို့ကိုယ်တည်တည်ကြကြချက်ချက်နဲ့ရှင်းပြပြီးတယ်เสียกองมากองเนี่ยปิดิดาโหลมาเนาะครับครับอุ้งนอกสอต้วยหมดล่ะซ้วยหมดล่ะครับอะเนี่ยนะชื่อว่าชื่อเป็ดอสอเป็ดเนี่ยตามเนี่ยจริงๆเนี่ยอายุลงชื่อเป็ดเนี่ยครับชื่อเป็ดก็บลาวที่เป็ดก็เนี่ยเอาลงอ่ะนะครับเดี๋ยวไอ้ตาเนี่ยลงอ่ะนะครับอถนิพพานปฏิทุกข์อถนิพพานปฏิทุกข์အဲ့ဒီဖြစ်ပျက်လေးကိုမြင်နေရင်ကနေဖြစ်ပျက်တယ်များအောင်မှာဆုံးကျင်တဲ့စိတ်ဖွာဖွာပေါ်လာတော့ဖြစ်ပျက်လေးမြင်လာရင်လည်းမြင်နောက်ကြတော့မြင်မှများလာတဲ့အခါကျတော့အော်ဒီဖြစ်ပျက်လေးများအောင်မှာဘယ်လိုများဆုံးမှာဒီဖြစ်ပျက်လေးများအောင်မှာဘယ်လိုများဆုံးမှာလဲဒီဉာဏ်လေးဖွာဖွာပေါ်လာနာလာကြီးကိုဆုံးကျင်တာအောက်နာကြီးကိုဆုံးကျင်တာခြင်နာကြီးကိုဆုံးကျင်တာပူရာကြီးကိုဆုံးကျင်တာအောင်ကြတာသာတည်ရင်းဆုံးကုံရှုံးကျွေးတယ်လို့လောကကြီးကိုစိတ်ညစ်တာငါပြောတာမဟုတ်ဘူး။အဲ့ဒါလည်းအလကားပေါ်တာလေ။ဘာတော်ဝိဇ္ဇာမှမဟုတ်ဘူးလား။သာတည်ရင်းဆုံးကုံရှုံးကိုကျွေးတယ်လို့။သာတယ်ကြားမှရောက်မှလင်းရတဲ့လိန်မောင်းမှစိဝရရတဲ့ကောင်းမှကျမ်းမရတဲ့တောင်းတောင်းလို့ပြင်းနေချင်ဘူး။ဟုတ်လား။အဲ့ဒါသာတည်ရင်းဆုံးကုံရှုံးကျွေးတယ်တာကဒေါသ။အုပ်စီကပြင်းကြည့်တယ်မှာ။ဒါလို့ဖြစ်တာ။အတဝင်ကမှာအဲ့ဒါတော့အားလုံးကပါတော့မှာနာလုံးတော့အောက်လုံးတော့ကျင်းလုံးတော့ယောဂာနဲ့ထူလုံးလုံးမြန်မြန်သေးသေးနဲ့ဆိုတာအဲ့ဒါလူမန်နေပြီတော့မဟုတ်ဘူးနာလုံးဆုံးပြင်တာအောက်လုံးဆုံးပြင်တာကျင်းလုံးဆုံးပြင်တာပူလုံးဆုံးပြင်တာအဲ့ဒါဒေါသနေပြီနိုင်တယ်မဟုတ်ဘူးနေပြီနိုင်ဉာဏ်ဆိုတာဝိမန္နာရှုနေတဲ့ခန္ဓာကိုယ်ကဖြတ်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 နဲ့ဖြစ်ပြနေနေပြီเนา
ข้าวัดจีเย็นปอปาติเจอันนี้งานนี้อันนี้งานนี้พี่เราพิจิตรเดือนนี้นี่นะมาอันนี้พิจิตรได้เลยเราลุ้นเชิญนักสิบเดือนป้าป้าป้อนี่นะอันนี้เชิญมาอันนี้งานนี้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 อันนี้ยิ่งจะมีอีกข้างหน้าว่าพ่อป้าที่มีอีกเช่นมีหรือไม่อันนั้นข้างหน้าว่าเช็ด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 อะไรเช็ดเยอะเลยนี่อันนั้นคนนี้ก็เช็ดเยอะนี่ก็สิ่งคนนี้ก็ยิ่งนี่พ่อมาสั่งยาเลยนะข้างหน้าเด็กคนนี้ยิ่งจะพ่อมาเช็ดเช็ดเช็ดเนี่ยมีเนี่ยอ๋อตุ๊ดวอร์ดีบลาตุ๊ดกัดเดสันบลาตุ๊ดวอร์ดีบลาแต่ตุ๊ดกัดเดสันบลาอันนั้นส่วนใหญ่เช่นเนี่ยข้างหน้าว่าพ่อป้าที่มีอีกเช่นเราบอกว่าจีเรียนเนี่ยส่วนใหญ่จะใช้ในยังไงเรื่องมาไม่มีเงาออกมาไอ้ส่วนใหญ่จะจีสติ๊กส่วนใหญ่จะใช้ยามาบอกว่าเรื่องอะไรมีมวยละเย็นละทีนี้จะจีเราเนี่ยส่งมาเรื่องเราทีนี้จะจีเรียนโมงานไม่เสร็จเลยนะทุกคนเนี่ยเงาออกมาเราเนี่ยส่งมาเรื่องเราปริศสันเป็นคาร์เรย์ปาลิโดละปริศสันติติคารีชิบยะติคาระกาลีรามาปริศสันติลุจิตาชิบยะกาลุจิตาเวลาลุจิตาอะไรนี่เวลาลุจิตาจะบอกได้หมดละอะไรรู้ว่าอะไรชิบยะกาลีเนี่ยเนี่ยพ่อพ่อเนี่ยลุจิตาจะบอกได้มีงานอะไรมีมีงานอะไรอีนั่นลุจิตาอันนั้นลุจิตาจีนนั่นลุจิตาอะไรกันบอกได้เยี่ยมมากๆด้วยนะชิบะก็มีเวลามาทำงานเลยอีกมีงานเลยอีกข้างหน้าว่าพ่อป้าจีเด็กอีกเช่นเนี่ยนะคันนี้เยี่ยมมากๆด้วยนะขอบยันพี่สี่เด็กตัวนี้ก็เนี่ยเอาไปลุ้นชนะตัวนี้พอละอะไรก็ไม่เป็นงานเนี่ยปัญญาเนี่ยที่ดูพ่อป้าที่เรียนงานเลยตัวตานเนี่ยไม่เป็นละย่อความเรามาย่อเจ็คมาอย่างนี้ใช่ไหมล่ะอันนั้นชิบะเดี๋ยวส่งยังไงเสร็จมาว่าพอลาเลทีชิบะเดี๋ยวช่วยมาอันนี้ชิบะเดี๋ยวเนี่ยมาส่งยังไงเสร็จมาว่าพอลาแล้วมันไม่เป็นไรเนี่ยปัญญาเลยเอาไปเรียกกันเอต้าไม่ท้องก็ต้องดีอ่ะน่าจะรับชิบะเดี๋ยวมองเนี่ยมาว่าพอไปเรียกอาจารย์มาน่าชิบะส่งยังไงเนี่ยดิพี่สิบกว่าปีอาจารย์มาแม่ดันกับยายเชียวเนี่ยอะไรที่เรียกส่งเงินเนี่ยไม่ยังดิฉันเนี่ยพอแล้วนะบอกอีตั้งแม่กราวดิบดีอ่ะที่เรียกส่งเงินเนี่ยอะไรที่เรียกส่งเงินเนี่ยมันซาลูกิลูกันละไม่เนี่ยปัญญาเลยบอกแล้วเนี่ยยกไปดูพยานนะพยานเลยพยานทุกตาบาลูจิโนบาลียกไปดูพยานเนี่ยมาเบรวาชิบาลีที่เรียกส่งเนี่ยเบรวาชิบาลีอะไรพี่เดียร์สบิดเดอร์ไม่ฟังก็ยินดีเบญญาญาณรู้ว่าเบญญาญาณรู้เบญญาญาณรู้ชื่อรู้ชื่อยกตัวอย่างข้างหน้าว่าพายาอ๋ออะไรข้างหน้าว่าญาญาณรู้แต่ตัวบาลูลูกคนเลยบาลูลูกคนเลยทำไมถึงตัวดีบ้างนะอาตุยเบญญาญาณเนี่ยยากลับยากทำไม่ยากเนาะเตยาก็คือเราวิปัสสนาอัตตะมัญญาคุณเนี่ยมัญญาล่ะเนี่ยเอวิปัสสนาเป็นเนี่ยมัญญาคุณเนี่ยมันก็เจตุตุเตวิปัสสนาการตัวเดียวมัญญาคุณเนี่ยก็เจตุมันอยู่ในเนี่ยวิปัสสนาการตัวเดียวนั้นอยู่สิมัญญาคุณเนี่ยก็เจตุอยู่ในเนี่ยวิปัสสนาที่อาจิเตเมญญะโญญะโลเจตุมะปุญไนเตวิปัตตะนาโหโรอานันเตวิปัตตะนาเอราสาโลตุงโนดุปลละวิปัตตะนาเนบัลวะวิปัตตะนาสุเรดุปลละสุอานันเตวิปัตตะนาบัลวะสุอาจีเตวิปัตตะนาวิปัตตะนาเป็นမျိုးว่าเนี่ยถูกป่ะอานันเตวิปัตตะนาอาจีเยวิปัสสนาเดี๋ยวเอาอาจีเยวิปัสสนาอาจีเยวิปัสสนาวิปัสสนาก็เนี่ยว่าเลยวิปัสสนาแล้ววิปัสสนาเนี่ยควรเรียนว่าดูจําเลย
这地墙我都讲了嘞，这地墙大家明白了吗？但地呀无呀好满足的下满足完那个地本来呀被听把喊来呀他都被苦过来的事我不说了别呀对对对对十巧也能拉超过的巧色十口年也能拉超过的巧色十七也能拉超过的巧色十九也能拉超过巧色十巧十口十七十九离也改改先三大的还不够麻烦这里面不压力说了别人比较好呗今天你还有人我说了别人是亏方套马呀他们太多人家的这里面我把人给背也那么行所以这样会看他不是怎么办我们都不要干的人我们不做人给背也那么行看他不是怎么办我不退家这里面就比较比较忙看他我把药买了为什么某个不办你的呀他是那你这明明说过怎么不认识怎么办把呀你这里就是把呀等到你看把呀你冷静把呀那这是啥啥呀他俩某个不安静某个不安静他就这么看在这里说你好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 别人是不能在地上的家即使是某个出了别人和家到的别人别人的回报靠哪样这些别人拿起来别人拿起来说别人他们能管他他们谁谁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 谁所以我觉得我有点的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 俺那老奶奶妈妈不退家嘛，这样这样干啥？这样明白？俺那老奶奶妈妈不退家，哎呀，哎呀，伢们嘛，后面没办呢，所以也是。阿弥陀佛呀！不然蘑菇蘑菇吃嘞？那蘑菇做一捆那那蘑菇呢？这样我爹那那那现在手里就好办了。大家回来再蘑菇摆下没？这里就摆下没？单位的。老爹发扬的这啥啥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 这些家家某个干嘛干的某个干嘛干的所以别人家说嘛我把他逼了我想你们那个是大的那么贵的某个说的也其实不是什么把别人的别人的人家别的某个说的也其实培养起你还留了家的某个说的好处给他的你们是干你们那个当然脑干的某个说的也你把说的某个干嘛干的干的哎，你本来啥子我把你弟弟丢掉，不用我再理你他了，所以怪麻烦。本来啥子我把你弟弟丢掉，
ဒိဋ္ဌိတုတ်တရားတွေအလေးမပြည့်ဘာဖြစ်လို့နေမှာမရဘူး။သောတာပန်တမတိကအရိယလူဖြစ်နေတော့ဆိုရင်သင်္ကေတရားကိုအာဇုဆိုပြကြည့်။မဟုတ်ဆိုပြကြည့်လို့ပူဇော်တော့အဖြစ်မလား။နာနာနာသတ္တကဓမ္မတွေနာနာနာသတ္တတိဒီတော့တတိတိဝေရအတွက်ဆိုလိုပြကြည့်ဆုံးမှသူနဲ့ဩဝါဒပေးတော့လို့ရှာတယ်။အာစီယကံ။ကျေးဇူးတင်ဆုံးတယ်။အလောဘရဲ့ပညာရှိသူတော်ကောင်းကြီးတွေကရရင်ပဲဆိုတာဆိုပြီးတိလို့ပြောပြောပါလားဆိုရင်ငါတိငါတို့ဘုဘိုးရရောက်ငါမျက်နှာဆက်စကားရရမှလုံနေဆွတ်လုံနေရင်မိမှရောက်တော့လည်းတော့ပြောကောင်းပါတော့ဒါကြောင့်မလို့ဝိပဿနာအာမတုဆိုလိုပြကြဘုသူကြီးပြောပါမယ်အဲ့ဒါဒိဋ္ဌိတရားတွေအများကြီးဟောပဲရှင်သာနာယံတာတိဥမာပြလို့ယမကဥမာပြအများကြီးနိုင်ကြီးမြန်မာပြည်ကစိတ်အရေးကြီးတယ်။ဒါကောင်းပြီ။ဒါပြန်လို့အားလုံးကိုပြောမှတ်တာ။ဒိဋ္ဌိတဏှာနဲ့ရှုနေတဲ့ဒိဋ္ဌိကိုအပိညာနဲ့မခွာဘဲနဲ့ရှုနေတဲ့ဝိပဿနာသည်အာမေတ္တဝိပဿနာ။ဟုတ်ကဲ့နားလဲ။အာမေတ္တဝိပဿနာ။ရောက်လာရှုရမယ်လို့လည်းကလည်းကပက်ကာယဒိဋ္ဌိဘာမှမသိဘူး။သတ္တရဒိဋ္ဌိဘာပြောမှမသိဘူး။ဩစီရဒိဋ္ဌိဘာပြောမှမသိဘူး။ဒိဋ္ဌိကဘာဖြစ်မှန်းနားမလဲ။အာကရိယဒိဋ္ဌိဒိဋ္ဌိနာတိကတိတိမဒီအေဒုကတိတိနာတယ်အိတရနိဗ္ဗာန်တိတိဘာပြောကြလဲတိလပဒပရမတ္တအဝေးကြီးချက်တယ်ဘာတခုမှလည်းနားမလဲနားတာမလားအေပေါ်မှာအဲ့ဒီဒိဋ္ဌိကပုံရောက်အဲ့ဒီဒိဋ္ဌိခိုင်းတဲ့အလုပ်တွေကြောင့်အေပေါ်မှာဓာတ်အောင်ဓာတ်အောင်ချက်အောင်ဒီပုံရောက်ဒကုံကုံကမလေးသွားလိုက်ဒကုံကြီးပြာဟုတ်ပြာဒီပြာဒီပြာကိုရှောက်နေစင်ကမြန်မြန်မြန်တမောင်းအောင်ပြရငကားအမိတဲ့ကောင်းတဲ့ဒီလိုခွေးအဲ့တော့ဒီလူကြီးများပါတယ်ဒီကမှအရင်ကြီးများပါအခုကငုတ်တော့လာထိုင်နေတာနော်မဟုတ်တဲ့နေရာဆိုင်ကိုဖယ်သွားလို့ဆိုငကားတူနေပြီတော့သူ့ကိုငကားပဲလို့ရလို့ဘာလို့လဲဆက်ဆံမသိလို့ငကားရတယ်သူငကားအမိကလည်းသူ့ကရောက်လာလို့ဘာဥမာရှိလို့ဒီကကိုဆက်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 အဲ့တော့အယူတွေယူနေတာအပေါင်းမချင်းနဲ့ကောနာဆန်ကလာယူနေတယ်ယူမှန်တယ်ဘာလို့ပြောလဲချစ်လို့ပြောတာဘုပ္ပတာမီကိုပို့လို့နိုင်မလွယ်ဘူးဒီယူနေတာမလွယ်ဘူးလို့ပုံကတ်တယ်ယူနေကြတယ်ကောနာဆတ်တာဒီနာဆတ်တာအပြည့်လို့လဲဆိုတော့ဩဒီလောက်ဒီတော်ရမှာတင်ဖို့ရတယ်ပါရမီမျိုးစီဖြစ်မှရှိပါရဲ့ကနဲ့ကိုဆက်ဆက်ဒီဆက်ဆက်လို့တော့ရတာမတည်ဘဲနဲ့ကိုကနာတည်ကောင်းမှဆုံးလို့ရေရှင်းရှင်းလားအဲဒုက္ခတော့ကောင်းနေတာတကယ်ကိုတော့ရတာကောင်းနေပါဗျာပါလောင်းနေတော့ရမှလောင်းလို့တော့ကျင်းနေကျင်းနေလားတော့တော့ရမှလောင်းတော့မှမကျင်းနေလည်းမသာလောင်းတော့ကဲဒုက္ခတော့ကောင်းနေပါလောင်းနေအောင်တော့ကဒီပတ်တာအမိလည်းပြောရတယ်အားလည်းချက်တရားလေးတက်လာတရားလေးတက်ထားတယ်မကြတော့ယူတော့မှာပေါ့ကွာဒါနဲ့ဘုရားရှင်ကငါ့ငါ့ပြန်တက်ပါလေကိုကိုရဲကတော့ကိုလိုလိုဒီလိုတက်လို့ရှိတာတော့မြို့သမီးတွေကအယူရည်တို့မှများတယ်ဒါကြောင့်လို့လည်းစိတ်ပြင်းနေသူတော်ကောင်းတွေမှမန္တိဆရာပြရားပြောပြတာဘုရင်တို့ပြောရပါဘူးမန္တိဆရာလေးပြောတာပြောပြရအမျိုးသမီးတွေကလည်းနှာခေါင်းကမပါဘူးဆိုလက်လာပါမရမယ်ဆိုရင်မစင်တော့သားမှာမန္တိစရိပြောတာလေခုနကပြောကုန်ပြောရဲ့ဘယ်ကုတ်ကိကုတ်ကကုတ်ကြီးကိုပေါ့မှာဒီပဲပြောလို့ဖြစ်တယ်ငါမန္တိစရိလည်းပြောပြဟောခဲ့တာဟုတ်တယ်ပြောပြတာဒီကိုဝင်နေတော့နဲလာတယ်ပြောပါအမှန်လေအဲရပ်တိုက်ကြီးထားမယ်ဆရာကိုကာလူတာရှိသေးတယ်ဟုတ်လားအဲစဉ်းစားကိုကြီးဓာတ်တွေမတော့အဲ့ဒီအယူပစားနေအဲ့ဒီအတွေးကိုအာလုံးကြီးယောဂီတို့ကြက်တော့တရားအတော့အဲ့ဒီဒိဋ္ဌိအယူတွေရှိနေရင်ဘယ်နည်းမှာသွားတာမှမဖြစ်ဘူး။ဒါကြောင့်ဘုရားရဲ့ဆရာတွေကကျေးဇူးရှိစေပြည့်သောဆရာကြီးဆိုတာအဲ့တရားနာဘူးလား။စေပြည့်သောဆရာကြီးအခုတိတ်ခေါ်ဘုရားရဲ့ဆရာအရင်စေပြည့်သောဆရာကြီးခန္ဓာဘုရား၆နှစ်တရားဘာဝနာနိဗ္ဗာန်တရားကိုဉာဏ်ရတယ်စမီရသောပြာရီမာရီကခွန်ပြာဟာတိတ်တောင်းတဲ့ရောအလုံးကောင်းတဲ့ဆရာကြီးပိတ်ကောင်းဒီတရားမလို့ဒီလိုဆိုရည်ရဲ့တရားမျိုးနာချာမှတ်တာကိုညောင်းဆိုလွယ်တော့လို့နော်ကောင်းပြီအဲ့တော့ငါလည်းပြောပါမယ်
阿基的维巴的男是不属于他的路也有啊所以他的弟弟就在这里拿弟弟我们都拿着拿大家都阿弥陀佛阿基的维巴的男是不属于维巴的男阿弥陀佛是不属于他们阿老祖大哥，大概咱们老了，把弟弟都把这公文拿过来，弟弟当然呢，阿祖没，阿拉把五百拿来，阿奶，好没喏，阿奶的五百拿来，就比他孤独大家远那一点，没呀，给阿奶的五百拿来，就比他，我阿基的五百拿来，就比他家好，弟弟我今年呢，跨不出的五百拿里，阿基的五百。弟弟哥，今年呢，跨回去的五百哪里？阿基的五百，阿基的五百哪里？就回答了，孤独的呀，内涵的呀，要吧？孤独的呀，内涵的呀。那有的呀，阿土大把都清楚的。内涵的。那内涵就听，没有五百哪阿土啊？阿基的五百。阿基的五百哪？今年五百哪阿不都没写过，不都写的阿土啊？弟弟。บันนาบันนาทีตนาโตตินาวงเชียรีตนาโตตินาวงเชียนตานาทีดุขะปามสริวีปาลิกมาเมนูเดดีดิวดอกนาวป่วยขันทายาลุชิเมนูเจตระเบียอาจจะกว่าต่อตาบังกัสกันนาการยานชุมนาทีดุขะปามสริเมนูดุขะละกรรมนุยามันกว่าเฮียระไกเอโตระสิ่งนี้ถ้าเป็นดูอาลุตุลาบังก์ขันนายเนี่ยวิมานนาดูอาตุจารีสวาดูข้าเยาชนละดูข้ากันดูชนละใครด่านาดีละเอาหน้าใครด่าลุงนั่นเนี่ยเขาต้องมีวิชิตเขาเยาจารีสวาดีดูข้าเยาชนละดูข้ากันดูชนละถ้าเป็นดูข้ากันดูชนละดูดูนานาพิวาใช่ละโอ้โหใช่ละเฮ้ยเด็ดดีแต่ปีนี้เนี่ยความวิชุดอุบัติหน้าดีอาจีเลยอาจีเลยอุบัติหน้าก็ตัวเองช่วยกันได้เลยกูโดนเลยอะแต่เนี่ยดูคุณงานเลยความวิอุบัติหน้าเป็นยังไงเนี่ยเป็นเรื่องอุบัติหน้าอาจจะไม่สิ้นคุณเข้าใจไหมอาจารย์เนี่ยที่เราเคยไปได้เดียร์จุ่มน้ำผู้ใส่หม้อไม่ได้หรอไม่ได้หรอไม่ได้หรอโอ้คุณบ้านน้ำที่ดูก็ดูอะไรคะอาจารย์ดูอะไรคะมาดูดามาไม่ได้หรอตัวเรื่องที่ข้าใช้ใครนั่นแหละที่เราจุ่มเกาหลีกูร้องซ้ำหนึ่งนะก็หนอถูกป่าวก็ต่อร้อยนี่แหละพี่ว่าวันนี้นายเชื่อสิทธิ์โอชิมาเส้นบอกแต่เนี้ยมาบอกทำไมตันจุ่มจังเลยเส้นบอกอะไรยี่ระดับวิปัสสนาวิปัสสนาวิปัสสนายี่ระดับแต่แค่วิปัสสนาสิสิผมมาหกตัวกันอันนี้ตาระนั่นเส้นละตัวผมละชิ้นนั้นตัวเดียวนี่มุ่ยเป็นอยู่เงินนั้นเชื่อใจผมเองนี่กว่าอยู่ในบ้านมันไม่ได้ปลอดตุ้ยขอไปเนี่ยที่ดินนาไปแล้ววิสัญญาณที่ดีได้เนี่ยมาเอาอภิญญาใช้ก็บาลบันนายใครนั่นนู้นบันนายใครนั่นนู้นเราใครนั่นนู้นคุณดูว่าเราใครมาแล้วไปก็เราใครนะเฮ้ยด่าเจ๊เฮ้ยด่าเซ็งอาหูกับเจ๊เนี่ยตัวอาสุดยอดนะเว้ยพี่นั่นก็เจ๊แต่ตัวเจ๊แต่ก็เซ็งแต่ก็ฟังไม่รู้จริงจริงเลยเนี่ยแต่เราตลอดมันก็ฟังเป็นอย่างนั้นเบาประมาณนั้นเบาอ่ะที่เราดูเป็นอย่างนั้นก็ไม่น่ามีดูดันนั่นนี่ทารีมันย่อลงทารีย่อเลยล่ะพี่ไอ้ที่จะทำทารีฟีนะทารีซาละดุนียาละทารีชอบพี่ไอ้เนี่ยพวกกับพวกกันชอบดูดันนะเมื่อสักครู่ทารีย่านี่ดูดันนั่นเราทำยกดีพูดกันเราทำละอันนี้สิกินไหมมั้งอันพี่ไอ้นี่ก็ใส่ไม่กินนะใช่ไหมใช่ไหมเขาดีดูนะยกดีดูทำไม่ได้สุดละอันลูกผมเอาเงินสิจิโนโนอันลูกมาอันเล่าเสียสิจิโนโนอันลูกผมก้องก้องลูกสิจิโนโนคุณดูสิเป็นยังไงลูกเป็นเด็กลูกเป็นเท่าไหร่คนละทุกท่านสอนไปได้ใช่ไหมชั่วโมงกว่ากันหมดยังไม่รู้เอาชีวิตเอาเงินอะไรไปเท่าไหร่หมด
여기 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 ชาวมุกเนี่ยเช่นแบบนี้เก็บบ่มันบ่รู้เกลียนะตั้งเกษตรเสร็จทีนี้ก็มีอาจารย์ก็เก้าออกผู้เดียวครับให้ตัวเราก็ลงไปลงไปอีกอ่ะอีกกระทั่งจะอีกข้างมาไม่ใช่มาเลยตัวเราก็ลงไปลงไปหมดชื่อเดียวก็ใช้ในอัญญ์ไหนหมดอัลลอฮ์ก็ว่าตัวเราก็ว่าผู้สิงคาโกด้วยอีกครับพ่อผมเช่นน่ะตัวเราก็ลงไปได้ข้างมา สิ่งที่ดีเท่ากับที่บาดเจ็บจริงๆนะลูกเสียงยากันแล้วทุกอย่างไม่ได้แล้วเจ็บปะพ่อมันว่าแล้วนั่นนี่นั่นสุดเลยปะพ่อมาเลยสิ่งนั้นเขาไม่ได้ไปไม่ใช่พ่อมาแต่จะมาดูตัวพ่อมาดูเบิกกันเลยดูเบิกยาดูกองกองนี่กูมันรู้บ้านนะตุนยาจีราสารก็รู้กันรู้กันรู้ไปพ่อมาพ่อมาแล้ว ดูมาเลยเนี่ยตุ้มยาจีราสาวก็โคตรลงมาเลยนะตัวดูเลยไปเลยเลเรียดูมันดีแล้วลูกนะอะไรดูสวยตาเจ้ากูไม่ยาเจ้ากูเลยเป็นชิงกงนะตุ้มดูแล้วลูกมันไม่ติดกูกูน่าสั่งลูกบอกอะไรดูอายุลูกอะไรกูดูดูเลเรียดูแน่กว่าด้วยมันอืมแล้วยกระดับดูเดรีลาดูปาดูเดรีลาดูปาดูทุรีลาดูปาดูปาดูออกกูจะเอาไปนะที่ดันนี่ดูอะไรดูปาดูปาดูที่จะทำอะไรไหนมาแล้วต้องชื่อต้องเนี่ยขามาดูปาดูปาดูเนี่ยเนี่ยเนี่ยมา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 เนี่ยเดี๋ยวมาเลยเลยมาเนี่ยดูปาดูปาดูมาเนี่ย ดูนั่นนั่นเนี่ยเพื่อนยากดูจ้าเฮ้ยเดี๋ยวนี้การนั่นเนี่ยชุดนั่นบ้านนั่นนี่เดี๋ยวนี้ทุกที่เนี่ยพาไปช่วยบ้านนั่นนี่อ่านเรื่องมันเนาะเห็นนั่นยังเรื่องตัวอาชีพเรื่องบ้านนั่นทุกที่เนี่ยจะดูสีตาทัวร์เดี๋ยวนี้จีนาทุกที่เนี่ยมาเนี่ยบาปุ่นนั่นเลยนะมึงเนี่ยเจ้าเนี่ยเจ้าเนี่ยบาปุ่นเจ้าเนี่ยบาปุ่นเจ้าเนี่ยข้าเนี่ยเจ้าเนี่ยข้าเนี่ย ด้วยขันตะบริษัทโมบันนาเลยขันตะบริษัทโมบันนาขันตะบริษัทโมบันนาเนี่ยชุดเดียวกันนามาตามีประตูเที่ยวมาเลยขันตะบริษัทโมบันนาเนี่ยมาลุยใหญ่เนี่ยเจ้าเนี่ยรู้บ้านนาซาอาณาบันนาเอวันนาซาอันนี้อาณาบันนาก็ฟังเลยเนี่ยเลยเลยสุดเลยบาดเลยอ่ะ นาฬิกาอะไรบ้างเนี่ยอาจจะต้องอาจจะต้องกายอยู่กายอยู่กายอ่ะนาฬิกาบอกนะติงคารีตัตตานาทีอย่าไปเรื่องนาทีอยู่แล้วอาจจะต้องอาจจะต้องกายอ่ะวันนี้ก็เรื่องชาลากายอ่ะนาฬิกาเลยสุดอะไรบ้างเนี่ยนาฬิกาก็กายสัพเพสัพพะเป็นสัพพะเป็นสิ่งกายอ่ะวิญญาณนั่นติงนั่นติงปัตตอาจจะเสียเชื่อเราโยโย่กันเนี่ยสิ่งนี้ วันเลวแมนตีก็เลยประมาณตีเพราะงี้เนาะถ้าเราวันเลวที่ชนิดตีกันเนี่ยเราวันเลวที่ชนิดตีอ่ะอัลลอฮ์ก็เลยมันจะเป็นอย่างนี้นะถ้าเป็นตัวเลวสุราเลยจะเป็นอย่างนั้นที่จะเกิดเป็นอย่างยันนกุปปังสาเรนจะเป็นอย่างนั้นที่จะเรียนรู้เวลาตุนิราห์มีอะไรบ้างตุนันตีราห์ตุนิราห์ ลูกนั้นบ้านเนี่ยบ้านลูกนั้นที่เรียนนั้นเป็นยังไงลูกนั้นปวดหลังลูกปวดหลังปวดหลังก็ยกดีก็พอลูกนั้นที่ไรด่างาเอาไปเลยเหมือนชิงนั้นปวดหลังเลยชิงว่าด่างาชิงนั้นที่ไรด่างาเอามาด่างาเอามาที่ไรด่างาเสียงนั้นปวดหลังนะปวดหลังปวดหลังก็ด่างาบ้านเนี่ยบ้านเลยสิ ยุคนั้นต้องแค่ละตัวดีค่ะอาจจะยุคนั้นเขาพลาดชีวิตแบบยุคแบบนี้เนาะเอาเป็นว่าคุณเนี่ยยุคนั้นต้องเป็นยุคนั้นต้องเป็นยุคนั้นแบบไปยุคที่แบบ
ဘယ်ရပြောဘောရပြောပါတော့ဘောရအဲ့ဒီပုဂ္ဂိုလ်ရဲ့သဘောလေးဤတဲ့သဘောလေးကျင့်တဲ့သဘောလေးနားတဲ့သဘောလေးအဲ့ဒီသဘောလေးကိုသဘောရုပ်လို့ခေါ်တယ်ဒီတနည်းကလေးသဘောခန္ဓာပါတဲ့သဘောခန္ဓာခေါင်းကချင်တဲ့ကထေခန္ဓာကောင်းကားချင်တဲ့ကထေခန္ဓာပေါ့ပြန်တဲ့သဘောလေးကသဘောခန္ဓာပြောမယ်ကောင်းကားချင်တဲ့ကထေခန္ဓာနာထုတ်ခြင်းကက်ခဲပေါ့ပြန်တဲ့သဘောလေးကသဘောခန္ဓာပြောမယ်ကောင်းကားချင်တဲ့ကထေခန္ဓာနာမည်ထုတ်နေခြင်းနဲ့ကက်ခဲခဲတဲ့ဒီဇာတ်နဲ့အောင်းနဲ့ပေါ်လာတဲ့ခန္ဓာကသဘောခန္ဓာအထေခန္ဓာနဲ့သဘောခန္ဓာအထေခန္ဓာနဲ့သဘောခန္ဓာဒါထက်ကတည်းကပြောနေတာယောဂီတို့ကိုရှေ့မတွန်းနိုင်တဲ့လားမှတ်မိစေတယ်မဟုတ်ဘူး။ဒီမှာအသက်ကြီးတဲ့လူကြီးတွေကလည်းအများကြီးပါတယ်ဗျာ။ဟုတ်မလားလေ။ဒါကြောင့်သိခြင်းသိမှန်ကိုရှုမိတဲ့နည်းနဲ့ဉာဏ်မြင်ပြီးတယ်။ဆုံးလို့ခြင်းနာကတော့မှတ်မှန်တယ်လေလေးလေးနဲ့နဲ့ဒုတိယကောင်ကိုခန္ဓာပေါ်ဉာဏ်ရောက်သွားဖို့ဒါအရေးကြီးပါသေးတာ။စိတ်ရှည်စွာတဲ့တဏ္ဍာပြုရာအာရဏာအဓိကကတရားပြီးဖို့ရည်ကြီးတာလားခန္ဓာပေါ်ဉာဏ်ရောက်ဖို့ခန္ဓာပေါ်ဉာဏ်ရောက်ဖို့သဘောပေါက်ပေါက်ရည်ကြီးတာနော်ဟုတ်အထေခန္ဓာနဲ့သဘောခန္ဓာသဘောပေါက်ပါလားဟုတ်ပါဘူးအာသာရှိတဲ့ကအထေခန္ဓာအောင်ပြန်လာလေးဒီမှာနော်ဟုတ်ပါဘူးအောင်တဲ့သဘောလေးကလည်းဟုတ်ပါဘူးရှင်နေတာလေးကလည်းနာနေတာလေးကလည်းပါဘောင်းလေးကြိုက်တာကလည်းပါဘောင်းလေးနာတာကလည်းပါဘောင်းလေးကြိုက်တာကလည်းပါဘူးကောင်းလေးနာတာလည်းပါဘောင်းလေးနာတာလည်းသဘောခန္ဓာတွေပါလားဟုတ်ပါလားယေဘာခန္ဓာတွေလဲပါဘောင်းလေးအောက်ပြန်လာတာကသဘောခန္ဓာပြောင်းလဲနေတာကခန္ဓာသဘောဆိုတော့ဖြည်းဖြည်းပြက်နေတာကခန္ဓာသဘောဖြည်းဖြည်းပြက်နေတာကခန္ဓာသဘောပြောင်းလဲနေတာကခန္ဓာသဘောကြောင်းလဲနေတာကခန္ဓာသဘောဆိုတာကျင်းနေတာကသဘောခန္ဓာကျင်းမုန်းသိမတူပဲကြောင်းလဲနေတာကခန္ဓာသဘောခန္ဓာနဲ့ခန္ဓာသဘောထောက်ပြန်တာတာကသဘောခန္ဓာပျက်စီးနေတာကခန္ဓာသဘောပူနေတာလေးကသဘောခန္ဓာပူပုံလေးမတူပဲကြောင်းလဲနေတာလေးကခန္ဓာရှင်းလားသဘောခန္ဓာကိုတွေ့ရင်သမထခန္ဓာသဘောကိုတွေ့မှာဝိပဿနာသမထနဲ့ဝိပဿနာရှင်းလို့ရှင်းသဘောဝါကြတယ်လားသိအရေးကြီးတယ်သိအရေးကြီးတဲ့အမြင်ပေါ့ဗျာဒါတွေကိုကွက်ကွက်ပြတ်ပြတ်နားလို့လည်းတော့ယောဂီသူများပဲဆက်လာဆောင်နေတယ်เนาะသူများခိုင်းတာလည်းအချိန်ကုန်ပါမယ်ဒါကြောင့်ဒီဘုဟုဆိုရရသူများပဲဆက်ဒါမဆိုခန္ဓာဘောကိုပါရအောင်เนาะဘုရားပြောတာရှင်းမရှင်းလားနားလို့ပြန်လားဘယ်တိုင်တော့လဲပြောလို့ဒီခန္ဓာပြိဿတ်ဘုရားခန္ဓာကိုယ်တော့ခေါ်လာတဲ့အေးနားလို့ဒီကြိုက်ခဲ့မှုမှန်တယ်အလိုလိုခေါ်လာတာအကြောင်းကျောင်းအကြောင်းဒီပြိဿတ်အကျိုးဒီဘုရားအကြောင်းဒီပြိဿတ်အကျိုးဒီဘုရားအကြောင်းဒီနဲ့ခေါ်လာတဲ့အောက်ပြန်နာမှန်တယ်ကသဘောခန္ဓာအောက်ပြန်နာမှန်တယ်ကသဘောခန္ဓာအောက်ပြန်တဲ့သဘောကိုကိုယ်ဓာတ်လေးကလည်းသဘောခန္ဓာအောင့်ဉာဏ်လေးကလည်းသဘောခန္ဓာနာမ်ဓာတ်လေးကလည်းသဘောခန္ဓာခြင်းဓာတ်လေးကလည်းသဘောခန္ဓာသဘောခန္ဓာသိသွားပြီနော်အဲ့တော့ခန္ဓာသဘောခန္ဓာလေးနားထောင်ကြည့်လို့ဒီကပြောင်းလဲနေတဲ့သဘောလေးကခန္ဓာသဘောပြောင်းလဲနေတဲ့သဘောလေးကခန္ဓာသဘောသဘောခန္ဓာနဲ့ခန္ဓာသဘောသဘောခန္ဓာနဲ့ခန္ဓာသဘောရှင်းမလားသဘောခန္ဓာကိုတွေ့ရင်ခန္ဓာခန္ဓာသဘောကိုတွေ့ရင်ဒီပါဠိမှာအဲ့တော့ဟောတဲ့သဘောခန္ဓာလို့သိတဲ့ရင်တက္ကာယတိတိစေတယ်ခန္ဓာသဘောတွေလို့မြင်လိုက်တော့တတ္တရာတိတိနဲ့ဩစေတာတိတိစေတယ်ခန္ဓာပေါ်ပါရောက်လို့အဲ့တော့သဘောခန္ဓာခန္ဓာသဘောဖြစ်တဲ့ဒီကဘာသက်စာသိနေတဲ့ဉာဏ်ကသိသွားတဲ့ဒိဋ္ဌိတို့ကအမှုတရားမှာဆုံးမှာရောပြီလို့ရဲ့ဒီဒိဋ္ဌိဖြုတ်တာလည်းဝိပဿနာကဘာဝိပဿနာလဲအာတိတ္တအာတိတ္တဝိပဿနာကဘယ်ဉာဏ်ကိုကျေစုပြီးဘယ်ဉာဏ်ကဝိပုံဉာဏ်ပါဘူးရှင်းမလားရှင်းပါဘောကြရင်တော့
အစင်မှန်ရဲ့နိဗ္ဗာန်ကိုအစင်မှန်မှနိဗ္ဗာန်ဒေသနာဉာဏ်တို့ပါလေနာဉာဏ်ပေကံတတ်ဉာဏ်တို့ရတာဟောဒီဒီအစင်မပါဘဲနဲ့တို့တော်ကောင်းများရလောက်မှန်တော့အကန့်အသတ်ကတော့ဗေဒိတ္တမဟာရိယမဖြစ်တယ်ကိုရှင်းလားဘုံဘုံနဲ့အတွက်မရဘူးဒီဘုံနဲ့အတွက်မရဘူးလို့ကိုယ်ကဘူဝေဝါဒတွေကြောင့်ပြစ်တာတွေကြောင့်တဲ့ဒီလိုပြောနေတာမဟုတ်ဘူးနော်ဓမ္မအစင်အတိုင်းပရိယတိနဲ့အန်ဒီစနစ်တကျအလုံးလုံးမှဒါလည်းရေတို့ရာကတ်တဲ့ရောက်စေခြင်းကိုပြောရလို့မှတ်ပါဘုံဘုံပြောတဲ့ဓမ္မဟောရေးတာဒီတာဟောဖို့ဒီမှုအမိနာမတ်တက်ပြီးပြောတာများပါတာဘုံဘုံကောင်းစင်တက်ပြီးဘုံဘီပေါ်မှာစိတ်တိုးလာတော့ဘုံတို့မထက်နိုင်တော့ဘုံဘုံဟောလို့တော့အနှစ်30လောက်ဘေးရတာလို့တစ်ခါမှကောင်းစင်တက်တယ်လို့ဟုတ်ပါလားရေဘုံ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 ကောင်းစင်ရှောက်တက်ပြီးတော့အထင်ပေါ်တော့ပြင်းမာတာလည်းဘုံကြီးနဲ့မတက်နိုင်ဘူးဘုမလို့ရဲ့ခြေထောက်ကရှိတော့မှတော့အမှန်တန်ပြစ်ကတ်တော်နဲ့အညီသွားရမှာပဲ။အဲ့တော့တရားဓမ္မတွေကနာလုံးလို့ပါ။ရှင်းပြီနော်။ဘောကြပြီနော်။ကိုက်ဘောလိုက်ကြတယ်။နိုင်တဲ့စိတ်ကိုကြောက်ရအောင်လို့ဗျာ။ဒါမိမိတို့ပွားများတဲ့ကတည်းကတိတာတရားဓမ္မနဲ့တရားတရားသံဃာယတနာမြတ်သောမကိုပူဇော်ပြီးတော့ဒါကြိပ္ပံများတော့ကုသိုလ်အဆုစုတော့ကို30ဝိနည်းသတ္တဝါအနန္တတို့အားအမြတ်အတန်ပြုကြပါဖြစ်ပါလေ။ဒါကြိပ္ပံများ။ဒီမာယာ။ဓမ္မတို့။ဓမ္မတိပတိယ။ဘောဓိယကုသေတိ။ဒီမာဝိနည်းရတို့အားသေဝဝိနည်းရတို့အားအမြံပေးဝေပါတော့ပြီ